ໃນໂອກາດເກີດອາໄສທ້ອງແມ່ ແບ່ງປັນດິນນ້ຳລົມໄຟມາເປັນເນື້ອເປັນຕົວ. ເຖິງພໍ່ແມ່ຊິແບ່ງດິນນ້ຳລົມໄຟເປັນເນື້ອເປັນໂຕເຮົາ, ແຕ່ສິ່ງທີ່ຕົກແຕ່ງໃຫ້ເຮົາເປັນຜູ້ຍິງ, ໃຫ້ເຮົາເປັນຜູ້ຊາຍ, ເປັນຄົນຂີ້ຮ້າຍ, ເປັນຄົນງາມ, ເປັນຄົນໂງ່, ເປັນຄົນສະຫຼາດ, ເປັນຄົນທຸກ, ເປັນຄົນລວຍ, ອັນນັ້ນຂຶ້ນກັບບຸນເດ້, ຂຶ້ນກັບບຸນກັບບາບທີ່ໄດ້ເຮັດໄດ້ສ້າງໄດ້ທຳໄວ້ຕັ້ງແຕ່ອະດີດກ່ອນໆ. ເຮົາທັງຫຼາຍຈັ່ງວ່າມີບຸນ.